နေတ္တပါစေထိုင်တက်စေဆိုတဲ့တရားလေးဖြစ်ပါတယ်။ငုတ္တရာနိကေစတုကနိပတ်စရဝတ်စရတုတ်တံကိုအခြေခံ၍ဟောမှာဖြစ်ပါတယ်။ဘေကုဝေမြဟံတို့မြဝုချေသာတို့ဘေကုနောယံတေအာတုတေယောဂေဘုဂောယဟံဘုဂဝါစရတောသောနေစဉ် ကာမဝိတ္တကောဝါကာမဂုဏ်ကိုကျင့်စေတဲ့ကာမဝိတ္တတိတော်၎င်းပြဟာဝရဝိတ္တကောဝါသူရဘာကိုပျက်စီးလိုတဲ့ပြဟာဝရဝိတ္တတိတော်၎င်းဝိဟိန္ဒဝိတ္တကောဝါသူရဘာကိုညှင်းဆဲလိုတဲ့ဝိဟိန္ဒဝိတ္တတိတော်၎င်းစေဥပ္ပစ္စတိအကယ်၍ဖြစ်စေညာအံ ဘေကုဝိမြံတို့မြာဝုချေသာတို့ဘေကုယဟံတိတံထုကာမဝိတ္တပြဘာဒဝိတ္တဝိဟိန္ဒဝိတ္တဆိုတဲ့ယုတ်မာသောအကျံဝိတ္တတို့ကိုအတိဝါတေတိစေတိဝါတေတိအကယ်၍လက်ခံညာအံစေနဗဇဟတိအကယ်၍မစွန်ညာအံစေနစေဝိနောတေတိအကယ်၍မဖြောင်ညာအံ နာစေပြန်တီကရောတိအကယ်၍ကင်းပြဲခြင်းကိုမပြုမူညာအံအနာဘာဝံနောက်တတဗံမပြည့်ခြင်းကိုနာစေကမေတိအကယ်၍မရောက်စေညာအံဘေကုဝိပယဟံတုဘေကုယံတိဧဝံဘုဒ္ဓောဤသို့ဖြစ်သည်ရှိသောစရံဘေးသွားနေတော်လည်းပဲအနာတာဘီအာမထုတ်တဲ့သူဟု၍ အနုတ္တပိမကောင်းမှုမှထိတ်လန့်ခြင်းမရှိသူဟု၍တတတံငမြဲမပြတ်တမိတံငါခါခတ်သိင်ကုတိတော်ပြင်းရည်သည်ဖြစ်၍ဟိနဝီရိယောယုံညံသောလုံလားရှိသူဟု၍ဝုစတိဆိုအပ်ပါပေ။ဘုရားရှင်ကိုရောမြတ်ကြီးကနိဗ္ဗာန်သွားမဲ့သူတွေအတွက်ကိုနေနီထိုင်နေ ဒီတရားတွေကိုစရတုတ်တံမှာမြတ်စွာဘုရားဟောကြားထားတယ်။ယံတော်မြာဝုချက်သားတို့တရားအားထုတ်နေတဲ့ယောဂီပုဂ္ဂိုလ်ယဟံပုဂ္ဂိုလ်တိသွားနေစဉ်မှာလည်းပဲကာမဂုဏ်တွေကိုကျင့်စည်းတဲ့ကာမဝိတ္တတွေဖြစ်နေပြီ။သွားနေတော့မှာလည်းပဲသူတော်ဘာကိုဖြည့်စည်းလို့တဲ့ဗျာပါဒဝိတ္တတွေဖြစ်နေပြီ။ သွားနေတော့မှာပဲသူတော်ဘာကိုညှင်းဆဲလို့တဲ့ဝိဟိန္ဒဝိတ္တတွေဖြစ်နေပြီ။ခြေသာယဟန်တို့ထိုကဲ့သို့မကောင်းသောအကျံတွေတွေးကြံနေတဲ့ယဟန်ပုဂ္ဂိုလ်တွေမကောင်းတဲ့အတွေးအကျံတွေကိုမစွန့်လို့ပဲနဲ့လက်ခံထားတယ်။မကောင်းတဲ့အကျံတွေကိုပယ်ဖြောင်းခြင်းကိုလည်းပဲမပြုဘဲနဲ့ထားတယ်။မကောင်းတဲ့အကျံတွေကနေကင်းပြောက်ဖို့ရလဲပဲမကြိုးစားပဲ။ နောက်တဲ့တပံမကောင်းသောအကျံတွေဖြစ်မလာအောင်လည်းပဲမကျင့်ကြံပေ။ချက်သာရန်တို့ဤကဲ့သို့နေတဲ့တို့ရန်သည်သွားနေတော်လည်းပဲခန္ဓာကိုယ်ကြီးကလှုပ်လှုပ်ရှားရှားသွားနေပေမဲ့လို့ဝိရိယမရှိတဲ့သူအမြဲမပြတ်အခါခတ်သိမ်းပြင်းရည်နေတဲ့သူယုံညံသောဝိရိယတရားရှိသူဟု၍ခေါ်ဆိုရမယ်ဘုရားရှင်ကိုရောမြတ်ကြီးကစရတုတ်တံမှာဟောကြားလိုက်တယ်။ တရားအားထုတ်၍နိဗ္ဗာန်ရောက်ချင်တယ်လို့ပြောကြသောယောဂီများကျင့်နေကြတာပဲ။ဘုန်းကြီးတို့အပါဝင်ယောဂီတွေကျင့်ကြတယ်။ဒါပေမဲ့တတိထားရမှာကကိုကခြေထောက်တွေလှမ်းပြီးတော့သွားတော့သွားနေတယ်။ကြွားတယ်လှမ်းတယ်ခြားတယ်မှတ်တယ်။ဒီလိုလေးမှတ်ပြီးတော့ခြေလှမ်းလေးကိုသွားကြွားတဲ့အခါမှာကြွားတယ်လို့မှတ်တယ်လှမ်းတဲ့အခါမှာလှမ်းတယ်လို့မှတ်တယ်။ ခြားတဲ့အခါမှာခြားတယ်လို့မှတ်လိုက်ပါမှတ်လိုက်ပြီမြင်ဒီမှတ်နေတဲ့ခြားမှာပဲကာမဂုဏ်ကိုကြံစီမှုတွေဖြစ်လာပြီကာမဝိတ္တသူတော်ဘာကိုမကျေနပ်လို့ဖြတ်စည်းခြင်းတဲ့အတွေ့တွေဖြတ်ခနဲဝင်လာပြီကိုမှာကိုနဲ့သဟာဇာတာမမျှတဲ့လူတွေဆိုတာရှိနေတော့လဲအဲ့ဒီရှိနေတဲ့သူတွေကိုအာယုန်တဲကမဖြောက်နိုင်ပဲတရားအားထုတ်ရင်လည်းပေါ်လာတယ် ဝိဟိန္ဒဝိတ္တကောသူများကိုညှင်းဆဲခြင်းနဲ့ဝိဟိန္ဒဝိတ္တပေါ်လာပြီကြွားတယ်လှမ်းတယ်ခြားတယ်
มันเนี่ยเนี่ยมาบ้านย่าลาเรขาจะรับเปลี่ยนลาเรไอ้ตัวมาตัดดีลลาเรตัดดีลลาเรตัดดีลลาเรเนี่ยเดี๋ยวนี้เนี่ยตัวเองเอาเวียนลาเบเวียนลาเรตัวเองเลยกำหนดตัวเองมาหกเวียนลาเรตัวเองก็กำหนดคนเดียวกันเนี่ยมีเงินนะจ้าเงินนะพิลลาเรน่าท้องเงินได้สิทธิพิลลาเรซ่าเงินได้สิทธิพิลลาเร กามิสันดาริปอลาราโบอะไรกูกามาวิดเดอร์พิลลาเรโลคอร์กามาวิดเดอร์กูจวนเอโดนเลยลันเอโดนเลยจวนเอโลมาปีโรลันมาโลลงเอโดนมาโกอดุยริเวนลาเตเตเวนลาเตอดุยริกาเลกาวเนอดุยริมาฮอบูกามาวิดเดอร์เวนลาเรนับพิจารณาตัดดีกันลดตัวเราไม่เจนนัตตัดดูเรศิสิกายาวตัวเรโกไม่เจนนัตตัดดูเรโกพิจารณาเจนเดศิสิตุยปอลาเร ตะการียังจ้ารอกูโก้กูเนี่ยตาฮาจาระมันยากดูโก้อันนั้นอยู่เช่นเดียสิด้วยอารมณ์อยู่เลยโก้ตรีมาถามมีเกี่ยมากูพิจารณาพิจารณาเวลาเลยจ้าเร่ลันเร่ชาเร่มาเต้จ้าเร่ลันเร่ชาเร่มาเต้มันเนี่ยยังไงโก้อดุยะพิจารณาเก่าเวลาเลยเวลาเรียกข้ามาเรียกยังไง ดังทุยงมาเดอตัวเองก็ดีว่าเดดีลักขันทาบาดีเป็นมาทุลายบุลักขันทาเดสัตว์ตัวนี้รับบ่เนบเซอร์ดีมาส่งไปโอกามาวิตากามาคำว่ามาชีเน่มาเปรูเนบเซอร์ดีมาเปส่งไปนาวีโนเดดีมาพิอุเปเปเลมาเปรูสิทธิ์เทกันเนี่ยพิอุเลมาพิอุไลบุตัวเองก็งงเนี่ยสัตว์ตัวนี้เลยแต่ดีลบีโรไอเดนสัตว์ทาเด เส้นยามาบาลพงศ์ยี่เปียวลุเชนโยกิริกาแต่ช่วยเปลี่ยนเลยเปลี่ยนเลยค่ะมามันเนี่ยเป็นแม่ยังลงอ่ะต้องจีมยาวจีเนี่ยตัวเด็กแต่ช่วยโยกิริกาเลี้ยนนั่นนะเขาเลี้ยมมาเด็กแต่ช่วยเลี้ยนนั่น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 เขาเลี้ยมมาเด็กแต่ช่วยเลี
ကောင်းကတတိုင်းဒီလုံးကိုလှည့်ကြည့်အဲ့လိုမျိုးဆိုတဲ့အခါကျတော့သူလိုပုဂ္ဂိုလ်မျိုးမှာကာမဝိတ္တဝိဟင်တာဝိတ္တဝင်ဖို့လည်းပဲသူ့မှာအခွင့်အလန်းတွေများသွားတယ်တတိလွတ်သွားပြီတတိလွတ်သွားတဲ့အတွက်ကြောင့်ဒီအတွေးတွေကိုဘာသာကိုဆင်ခြင်ကြည့်ရင်တွေးပါလိမ့်မယ်ဘယ်လိုဝင်လာမှမသိအောင်ကိုဝင်လာတတ်တာအဲ့ဒါအန္တရာယ် အဲ့ဒီအန္တရာယ်ဖြစ်တဲ့အတွေးတွေဝင်လာတာကိုအဓိကတည်းတည်းလက္ခဏာတည်းနဘဇဟတ္တိမဆုံးပေနဝီနောတေတိမဖြောက်ပေနပြန်တိကရောတိထိုအတွေးတွေနဲ့ကင်းအောင်မလုပ်ပေအနဘာဝံနောက်ထပ်တစ်ခါမဖြစ်အောင်နကမေတိမရောက်စေပေနောက်ထပ်တပန်းမဖြစ်အောင်မလုပ်ပေမရှိတော့အောင်မလုပ်ပေထားတယ်ဒီအတွေးကြီးနဲ့လမ်းလျှောက်နေတဲ့အခါကျတော့ ဘေကဝေယံတို့ဘေကဝေယံဒီအေဝံဘုဒ္ဓောဤသို့ဖြစ်သည်ရှိသောစရံပီသွားနေတော်လည်းပဲသွားတော်သွားနေတယ်သွားနေပေမဲ့သူကဒါတရားအားထုတ်တာမဟုတ်ဘူးသွားနေပေမဲ့လို့အဲ့ဒီပုဂ္ဂိုလ်ကအနာတ္တပိအာမထုတ်သူဟူ၍ဥစ္စတိဆိုအပ်ပေအနုတ္တပိမကောင်းမှုဝါကုသို့တရားမှထိတ်လန့်ခြင်းမရှိသူဟူ၍ဥစ္စတိဆိုအပ်ပေ သူဟာအကုသိုလ်မကြောက်လို့အတွေးလက်ခံထားတာခေါ်တယ်အကုသိုလ်ကြောက်တဲ့သူကဒီမကောင်းသောအတွေးတွေကိုလက်ခံမထားတော့ဘူးဒါပေမဲ့သူကအဲ့ဒီအကုသိုလ်အတွေးတွေကိုလက်ခံထားတဲ့အတွက်သူသည်အကုသိုလ်ကိုမကြောက်ဘူးအကုသိုလ်တရားတို့မကောင်းမှုတရားတို့မှထိတ်လန့်ခြင်းမရှိသူတတတံဝမျက်မပြတ်သမိတံအခါခသိန်းကုသိုလ်တော်ပြင်းရည်သူဟူ၍ဥစ္စတိဆိုအပ်ပေ ရှောက်နေပေမဲ့သူ့ကိုပြင်းသူလို့ပဲခေါ်ရတယ်။ဟိနဝီရိယောယုံညံ့တော်ဝီရိယရှိသူဟူ၍ဝုစတိဆိုအပ်ပေ။တရားအထုတ်တယ်လို့ထင်ရတဲ့သူ့ကိုကြည်တော်စင်းညာရှောက်နေတာပဲ။နောက်သူအတွေးနေတယ်မှာသူတော်တော်နစ်နေတယ်။တွေးပြီးရှောက်နေတာတရားရှုပြီးတော့ရှောက်နေတာမဟုတ်တဲ့အတွက်ကြောင့်သူ့ဝီရိယကိုယုံညံ့တဲ့ဝီရိယလို့ခေါ်ပါတယ်။ဒီပုဂ္ဂိုလ်ဒီမသွားတတ်သောသူသာဖြစ်ပါတယ်။
Belo mati dale, toyen ne kilita, pe topo, toyen ne kilita, kong babu, mani tete, matua tete tu. Tayasakam, suram yoga, tomaho, kuvadago amiran tayana long tuende, suram yoga, kusitema agudu si, pomala onglu, juzada. Kusitema agudu si, pomala ong juzato, pogodi, toani doma, Pola me agudule maboya ong, pinida agudugule pe nine ong lu, tatu juda viro, senya shawama. Tabime tuga, tuani yene, kama wita a pchikande, lakantare, lakantabiro pian pe matopu, yabara wita wenare, tumiago, piasi gendesi wenarago, senya duane yene, tu mapebu. We in the wita tumiago, a nine eugen, nyenze gende, agudu a dwe wenarago, Tu mabebu, tagu pelu yaong, tu machuzabu. Ero di bogo gum yaswapiaga, era ato de bogo maho pure. Anada bi amato du hu ye wo seti soa be. Anota bi makong muma, te lanjen machi du hu ye wo seti soa be. Tilo soye eri bogo go, makong mugo machaute tu, tilo soare. Tada dang wam ye mabia the midan a car cutting goody do, bien ye do we, oh, that is so a babby, ara a bien. Pudumyaga, bioyan or do the land shout day, hold it, shall yen money day, look, pure me. Tavima do ara, shall ne be met, bien it to look covade, akudu, a twin, ne need it to. He now weary or young yando weary as she do, young yando long la she do. Tuya wiriya miyoha, yonyande wiriya pietwabi, mon miyate wiriya maho babu, lo miyaswa piyati, sara tauta ma ho thati. Tiro suro kodari thaya me, toate neya, ma toate te dwajao agudore poati. Toare neya ma ma tengde te dwajao agudore da poala di. Sisinye siya pietlabi. Tanara wisinye ka lupo atwe, Toyen Taya Ato Nirago, Toyen Mildware. Now that I went yes of Yas and Gorom Yachiga. Piku Wingyan Domia Wuchedaru. Piku no yam, Taya Ato Nide, Yaham Bokua. Tita da yen ne semalebe. Kama wita goa. Kama gongo chen si de kama wita tidolakao. Piavara wita goa, Durabago, Piasi Lure. Yavada with the Dolagong. We in the with the goa, the Ravago Nienze Lure. We in the with the Dolagong. Say, oh, busy, a gay pinina. Now tell your hand of a. Now tell your hand of a gaduga, matta yet. Matta yenny yenny to the Yana long to embo, to Kesaka, yenny yenny, kill it up, babu. Tapi macam dua tu, yate, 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 mana dah tu bata tu. Yang ni dah ni ama, hidup mian tu jin ni deh. Tapi lepas ni dah bawa bawa aku tu mian jin ni deh. Yang ni dah ni ama, tang tang mama yang ni dah di, dah wajah dah bala, wajah dah itu kan tajen bala lu, yuk sihu do, wajah dah gua mian tu atau ni deh. Now, matter yet a chima, charon a tea needed, tea, tea needed the bo mabe, to the kamajan the bo, but to we da so dago, me on auto ne in a piaso, gama we da when lad. Gama gongo janzi need. Mean jene, ja jene, shoe jene, sa jene, tea jemare so de gama we da we bolabi. They are auto navy me, ari we da bolade. Majinette ioni bolabian yo. Yate, yate, yate. Dilo mani yene. Piavara wita go turo ago piasi lure. Piavara wita di. Pipola biambi turo ago. Piapsi pichende si. Piakane, piakane. Winye le wen aide. Winye ma le wen mebo. Tabi me tati lupi. So yene wen lade. Wihinda wita go turo ago. Nyenze lure. Wihinda wita di. Seo bezati akei pipola nya am. Tu miyago anayin lojene sikle. Piyakane wen la dati. Tua piyakane piyakane wen la ra. Tiyaharo ato ni de yate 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 na ato ni bime. Kuna kama wita
Piavara Vita, Vihenda Vita, Pshakne Vela. Vela Raduga, Trimatami Labu. Bekuyan di Dham Tomakondo, Agudo, Achan Zirogo, Adi Wadeti, Lakantati. Tuari Kama Vita, Piavara Vita, Vihenda Vitako, Lakantare. Nebaza Hati, Mason Bay. Now we know Dedi, Piok Aumalok Bay. Na bhyanti garoti kien aung ma lop bhe. Na na bhaung gameti nautakha ma phi aung ma lop bhe. Ratua ti wen la rong mata yane rong ma po la de. Akudu atwe go tu pe naim bu ma choza bu. Ma choza bhe ne lakhan thare poa thare. Rati bu go go miya swa bhiya ka. Bhegu vi miyan do miya u cheta do. Bhegu yan di e wong bu do yi tu phi ti shi do. Tidobi yane dolebe, anadabi amato tu huyuye wosati suwape. Anudabi magomu ma malanda tu huye wosati suwapabi. Tadadam amye mabyal damitam akakate, kudido pinyi tu huye wosati suwape. Hina wiriyo yongyando, longla shidu huye wosati suwapabi. Tiyahaha, Mayatta Pogo Yanni Matida Pogo Yanni Yene Kilita Payame Kaisako to Mape Naibu Mabe Naibene Yanni Yene Akuduri Buanide Yanni Yene Akudu Witadi Buanida to a lacantare Tia Duiha Macombu Piansonia Mago to Masumbu Tia Duigo Piautua on Loyame Surago to Malopu Quatare Dracha ยะปิรติยะอาทุบบะเรลุเปียวบิเมอกุตุอตวยริละขันธาระตระจังตุโกเมสวะพะยากะเอ้ออาทุบเตตุมะหุพูลุเปียวเรอนาตาบิอาทุบตุหูยเวมะซุอามะทุบตุหูยเวโวสัตติโซอะปิเอ้ออามะทุบตอตุอนุตตาบิมะกองมุมาไถลันเจมะชีเตตุตุติอกุตุโกมะลั่นเตตุยะเนยินเนอกุตุริปวาเนเต อคคตังตุติปิญญีเนเตตุหีนาวิริโยยุญญันโตลุงลาชิเรตุเอรายุญญันโตลุงละยุญญันโตวิริยะชิเรตุเมตโตวิริยะชิเรตุมะหุพุเมตโตวิริยะชิเรตุโสราคะมะผิดเตโตอกุโตเตยะฤมะผิดบาสิเนส่องมีลุงลาปิผิดเตโตอกุโตเตยะฤโกเบไนมาสิ มาเพียรเตยตัวกุฎุเตียรูผิดลาบาสิกุฎุส่วนผิดลาผู้ตุลงลาผิวผิดเพียรตัวกุฎุเตียรูตัวว่าบาสิธรรมะธาตุตะเกออาทุเตตุโลขอราอกุตุอะมะตะยะเนเป็นเมลุอกุตุอตวยฤโกลักขันทาเดลักขันทาดิองเนมะกะอุตัวธากูเปลี่ยนเปถุผู้เลยไม่โจซาอูถ้าจังดิปุคคหาอาทุเตตุมะหุบูเด ยันนี้มัตติเรตุลุเมสวาพยาโหเรถ้าจังนิตัปปาสิไถ่ตัดเสลุเปียวดากิเลสาโกกงเจเนนิพพานโกลูเจเนซอยิงปรมาเปียวเกเรตวาตัยยะอกุตุริยะนิยัตตัยยะเมนิเตนัตตาเสติเบกเวเบกุโนอุปิสสติกามวิตตโกวะปยาบาดาวิตตโกวะวิหิงดาวิตตโกวะ เชิดายหันดูแต่ยาอาดูนี่เรยโยกีปุกุกะแต่ยาอาดูนี่เรยังหันปุกุกะทายนี่ดอเลเบกามาวิเดตเวพิเนเรทายนี่ดอเลเบยาบาดาวิเดตเวพิเนเรทายนี่ดอเลเบวิเหงดาวิเดตเวพิเนเรทายเนเนชิววันเลทวันเลเบชิวชิวปโลกมาทันเบชิวชิวทายนี่เรทายเนทายเนลุชิวปโลเบชิวชิว ชูนี่แหละใช่ไหมตัดดิลตัวนั้นตัดดิลตัวนั้นเรื่องจะกามกุณีหูเจนสีเรกามวิเดตยาดีปอลาตัดดิตุรวะกูพิจารณาดูเรื่องพิจารณาวิเดตยาดีปอลาตัดดิตุรวะกูเนี่ยเจรูเรื่องวิเหงดาวิเดตเวปอลาตัดดิมติไลกุตุอะไรมติไลเขม่ากูกามวิเดตพิจารณาวิเดตวิเหงดาวิเดตอากุดูเรปอลาตา ไทยโน่ไทยนี่ได้ไหมตู้กูจีนโน่พยายามจะเชื่อมาไทยนี่ได้แต่ถ้าไทยนี่ได้รู้เท่าไหร่ถ้า
ဒီတရားကမ္မထာအာယုံမှာမရှိဘူးကာမဂုဏ်တွေကိုကြံတယ်ကြံနေတဲ့အဲ့ဒီကာမဝိတ္တတွေအမှန်တော့မကောင်းဘူးသူတွေ့တဲ့ကိုဝင်လာတော့ပေါ်လာတဲ့အတွေ့အကြုံတွေသူများကိုဖြတ်စည်းခြင်းနဲ့ပြပါတာဝိတ္တဖြစ်ဒါကိုသူသတိမထားမိဘူးအခုတော့မှမသိဘူးထိုင်နေရင်လည်းသူများကိုညှင်းဆဲလို့တဲ့ဝိဟိတဝိတ္တဖြတ်ခနဲ့ဝင်လာတယ်ဒါကိုသူသတိမထားမိဘူးသတိမထားမိပဲနဲ့ တံစေဘိက္ခုဝတိဝါသေတိနဘသဟတိထိုယံတရားအားထုတ်နေတဲ့ယဟန်သည်မကောင်းသောအကုသိုလ်အတွေးတို့ဝင်လာတော်လည်းပဲလက်ခံထားသည်ထိုမကောင်းသောအကုသိုလ်အတွေးတို့ဟာပြန်ပြီးတော့မပယ်စွန့်တတ်ပါဘဲနဝိနောတိတိမပယ်တတ်ပါဘဲနပြန်ဒီကရောတိမဖြောက်တတ်ပါဘဲအကုသိုလ်အတွေးတွေပယ်အောင်လုပ်မယ်ဆိုတဲ့လုံလမရှိ လုံးလာမရှိပဲနဲ့အာကုသိုလ်ကမပယ်တတ်ဖဲနဲ့နောက်တော့တပံပေါ်မလာအောင်လည်းပဲလုံးလာမပြူနာအနာဘာဝံကမေတိအာကုသိုလ်အတွေ့တွေဝင်လာတော့လည်းပဲထိုင်နေရင်နဲ့အာကုသိုလ်တွေပွားနေသည်ထိုင်နေရင်နဲ့အာကုသိုလ်အတွေ့တွေပယ်နိုင်ဖို့ရာအာမထုတ်ပြေအာကုသိုလ်နှိမ့်ဆက်ခံနေရပြီထိုင်နေရင်နဲ့အာကုသိုလ်တွေများကမ္မထာအာယုံမှာမတည်ဘူး ဝင်လေထွက်လေမှတ်နေမှတ်နေရင်လည်းဖြတ်ဆိုအတွေးဝင်လာတာသူမသိလိုက်ဘူးလက်ခံထားတယ်ဆက်ပွားထားတယ်အကြာကြီးဆက်ပွားထားတော့ဒီတော့မြတ်စွာဘုရားကဘေကဝေမြံတော်မြတ်ကိုခြေသားတို့ဘေကဝေဟံဒီအေဝံဘုဒ္ဓဤသို့ဖြစ်သည်ရှိသောနိသိဏောဘိထိုင်နေတော်လည်းပဲအနာတဘိအာမထုတ်သူဟူ၍ဝုစတိဆိုအပ်ပါ၏ကြည်ရင်အာထုတ်နေတယ်လို့ထင်ရပေမဲ့ သူကအာကုသိုလ်အတွေးတွေနဲ့ထိုင်းနေတာဖြစ်တဲ့အတွက်ကြောင့်အဲ့ဒါအာထုတ်တဲ့သူမဟုတ်ဘူးတဲ့အနုဒ္ဒာဘိမကောင်းမှုမှာမလန့်သူဟူ၍ဝုစတိဆိုအပ်ပါ၏ထိုင်နေရင်းနဲ့သူမကောင်းမှုကိုမလန့်ဘူးဒါကိုလက်ခံထားတယ်ဆိုတာဟာမလန့်လို့လက်ခံထားတာဒါဟာကိုယ်ကိုဒုက္ခတွေအများကြီးပေးသွားစေနိုင်တယ်အာကုသိုလ်အတွေးတွေကြောင့်အာကုသိုလ်တွေသာပို့ပြီးတိုးပွားလာဖို့ပဲရှိတယ်အာကုသိုလ်များပြီဆိ
ไม่พอที่ฮารีปอมลาซีนี่เดอเปลี่ยนกุดูสุราพิคุพิมลาโรกุวิปัตนาญาณนี่แหละปอลาซีอาจารย์มชิโรเราตูกาอากุดูทายปวานี่เดตุพิจารณาเจ้ามาคำมุกันนี่มาแล้วเนี่ยตูแต่ดังว่ามีเมื่อเดือนมีดังว่าข้าขัดดิ้งกุดีดอเปลี่ยนยี่ดอตูเยโอสติสวะบาบีเอรากุทายมีโรอาทุเดทเฮียเป็นเมตตาเปลี่ยนเนี่ยตู เฮียน่าวิริยะยงยันตัววิริยะชีตัววิเวโอสติสวะปาบีเอร่ายงยันตัววิริยะชีเดตุตาบาเบตุเยวิริยะตีมีตัววิริยะมาหกผู้ป้าจังเลยทายเนียนเนี่ยอากุดัวจุเอริจุเอเนบีอากุดัวจุเอริโกมาเบเบเนนีโรที่เจ้ากี่ปกุฮะที่ยังปกุฮะตัวก็อาทุตัวมาหกดอกผู้ยงยันเดวิริยะ ขับปอบวิริยะพิจารณาบีมันก็เนื้อวิริยะดีตามมาว่ายามาสุเรวิริยะก็มาเพื่อได้ดูอากุดูที่อาบีพิมลาบาสีเนี่ยตรีท้าบีดูดูสาวน่ะพิบีดาอากุดูที่อาบีก็รออากุอัมมาคลีเรนเนี่ยเป็นไงบาสีมามาบีรอเปย์บีมาเพื่อได้ดูอากุดูที่อารูการอปอลาบาสีมาเย็นเนี่ยอันนี้สาวกุมีเนี่ยกุดูเลยทุกข์กุมีเนี่ยกุดู อันนั้นถ้ากูมีเนี่ยกูดูอันนี้กูดูสิ่งเดียวอันนี้วิปัสสนาญาณเลยปอบาสีสูเรลงละมาเพื่อเดียร์กูดูที่อาบีพิเศษพิบีดูกูดูที่อาบีก็รู้ปูวีรู้ตัวบาบาสีมีนทาร์เรียนเนี่ยปูวียินตานลาอ๋อปูวีรู้ทัดนาลาอ๋อไม่ตุจูจานีรู้เลยอะไรก็มีโอกาสมีตัววิริยาลูกคอร์ละกูรู้ที่ปูกูก็มาทายนั่นเตะปูกู ยกิโรเลเบกุกุกุปยามีเมจิอามาทายนั่นเป็นลาพาหุทายนั่นเตลูกคอร์ละเลยที่โรเล่เจมาลีเจมีโมชาบิโรจงจงเล่ทายนั่นเจมเป็นเงวยทายนั่นอยู่ทายนั่นรูปย่อรามาหูบุเนี่ยสวาบิยาเอลูยาส่วนยังทายนั่นเองอากุตุเป็นนิดามาทายนั่นเตตูร์ท่าจังนิดาปัสสีทายนั่นเสือรูปย่อละ มาทายนั่นเด็กบอกว่าเราอากุดูที่อาดีปวานีบี
ตัวนั้นเรียกว่าดูที่อารีเจ้าตอนนั้นเราเวกุมาพิจารณาบีเป็นรูปพิจารณ์เลยอากุดูเรียกว่าดูเองนะทายในยันเนี่ยถ้าจำไม่รู้อะไรปกุมอยู่ดีอามาทุกเดียวปกุเรียกที่รูปปกุมอยู่ดีในบ้านเนี่ยมาทายเดียวปกุนอกจากนี้ตันีการอตัวเรียกเดียทายเดียวสุดหรอเลี้ยงหน้าตะคุเบสีรอแต่ยานัตตาเสบีเบกเวเบกุโน สากระตาอุเบสติกามาวิตาโกวายาวาราวิตาโกวาวิเหงตาวิตาโกวาแต่ยาอาทุนีเดียโยกิปุกุกาตะคัติยามาเลี้ยงไหมเลี้ยงเนี่ยขามาลูกาเราไม่เอเดบิเมสากระตาโนจานเนวาโตเลเบโนจานเนบิเมตุมาปาริพิเล กามาวิเดโกวากามกงโกจันติเดกามาวิเดติโตละกาวพิยาบาราวิเดโกวาตุระวาโกพิเศษบุจันติเดพิยาบาราวิเดติโตละกาววิเหงดาวิเดโกวาตุระวาโกเนี่ยเดลูเรวิเหงดาวิเดติโตละกาวเซอเบสติอเกยุพิบอลานยาเลี้ยงดามันเลี้ยงตัดจับปุกุพิยาเชงกาเลี้ยงนี่เจมาเลเบ อากุดูเป็นอะไรไหมกุดูปวนอะไรไหมตัวก็ไอเลี้ยงนี่จริงกาลามากามาวิจัยพิจารณ์เลี้ยงนี่ตรงมาพิจารณาวิจัยพิจารณ์เลี้ยงนี่ตรงมาวิเห็นดาวิจัยพิจารณ์มันเลี้ยงตัดจับปุ๊กตัวก็ที่อดุยดีอากุดูอดุยดีเวลาละกูเวลามันตัวดีทามีต่อเลยดีว่าดีดีละขันทาร์บีมาเปย์ละขันทาร์เลย นับจากที่มาส่งไปน้าวินาทีที่มาไปพักไปน้าเบียนดีก็รอดีเก่งเอามาลูกไปน้าอนาบ้างก็ไม่ได้นับแต่มาชีโร่เอามาลูกไปเวลาเรื่องอากุดูวิตาโกตัวก็สัตว์ทาร์ทาร์เลี้ยงในยันเนี่ยอากุดูปวานิตาตุมโยบ่เลี้ยงในยันเนี่ยอากุดูปวารมีสวาปยากับโยบีไปกูวิญญาณดูมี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 อากุดูปวารมีสวาปยากับโย
ဒီလိုရဟန်းမျိုးကလျှောင်းနေပေမဲ့မြတ်စွာဘုရား ဟောတော်မူသောလျှောင်းနည်းနဲ့လျှောင်းနေတာမဟုတ်ဘူးအာကုသို့တတ္တပွားပြီးတော့လျှောင်းနေတဲ့ယဟန်အဲ့ဒီလိုယဟန်မျိုးကအရတ္တဘုံနဲ့ဘယ်ထိုက်ပါမလဲလို့မြတ်စွာဘုရားကဟောကြားတော်မူပါတယ်။သွားနည်းမတတ်တဲ့ယဟန်ယက်နည်းမတတ်တဲ့ယဟန်ထိုင်နည်းမတတ်တဲ့ယဟန်လျှောင်းနည်းမတတ်တဲ့ယဟန်ဖြစ်နေပြီ။ဣရိယာပုတ်၄ပါးစလုံးမှာမနေတတ်မထိုင်တတ် အကုသို့ပွားအောင်ပဲနေနေတယ်အကုသို့ပွားအောင်ပဲသွားနေတယ်အကုသို့တွေပွားပြီးတော့ရက်နေတယ်အကုသို့တွေပွားပြီးတော့ထိုင်နေတယ်အကုသို့တွေပွားပြီးတော့လျှောင်းနေတယ်သူနေတာအကုသို့နဲ့နေနေတာအကုသို့ပယ်အောင်နေနေတာမဟုတ်တဲ့အတွက်ကြောင့်နေနေထိုင်နေမတတ်တဲ့သူတဲ့အခုမြတ်စွာဘုရားရှင်ကိုတော်မြတ်ကြီးကတကယ်အကုသို့ပယ်ခြင်းတဲ့သူတော်ကောင်းပုဂ္ဂိုလ်ကတော့ဘေကဝိညာဉ်တော်များကိုခြေသားတို့ စရာတော်သောနေသောဘေကုဏောယံပုဂ္ဂိုလ်ဟာကာမဝိတ္တကောဟာကာမဂုဏ်ကိုကျင့်စေတဲ့ကာမဝိတ္တတိတော်၎င်းပြာပါရဝိတ္တကောဟာသူတော်ဘာကိုဖြတ်စည်းလိုတဲ့ပြာပါရဝိတ္တတိတော်၎င်းဝိဟိန္တာဝိတ္တကောဟာသူတော်ဘာကိုညင်စေလိုတဲ့ဝိဟိန္တာဝိတ္တတိတော်၎င်းစေယုပိစတိအကယ်၍ဖြစ်ပေါ်냐အံဖြစ်တော်ဖြစ်တယ်အကုသို့အတွေက ဖြစ်တော်ဖြစ်တယ်တရားအားထုတ်နေတဲ့အချိန်မှာတဲ့ကာမဝိတ္တဝင်လာတယ်ကာမဂုဏ်ကိုကြံစည်တာမြင်ခြင်းနဲ့ကြားခြင်းနဲ့ရှုခြင်းနဲ့စားခြင်းနဲ့ထိခြင်းနဲ့ဆိုတဲ့ကာမဝိတ္တတွေဝင်လာပြီကာမဝိတ္တဝင်လာတယ်ဖြတ်ခနဲ့ဝင်လာပါတယ်သူကတော့သွားတယ်သွားတယ်သွားတယ်လို့မှတ်ကြွားတယ်လှမ်းတယ်ခြားတယ်လို့မှတ်နေရင်ဖြင့်ကာမဝိတ္တဝင်လာပြီ သူတော်ဘာကိုဖြတ်စည်းလို့တဲ့ပြာပါရဝိတ္တဝင်လာပြီ။သူတော်ဘာကိုညှင်းစေလို့တဲ့ဝိဟိန္တာဝိတ္တဝင်လာပြီ။
အတွေးဆိုတာကတားလို့ရတဲ့အရာမဟုတ်ဘူးဝိညာဉ်နဲ့ချင်းဖြတ်ခနဲ့ဝင်လာတာဝင်လာတဲ့အဝင်ကိုဒီအာဟုတုအတွေးဝင်လာတာကိုဘေကူယံဒီတန်ထိုးဝင်လာတဲ့အာဟုတုအတွေးကိုနာဒီဝါဒေတိလက္ခံမထားပေသူကထူကြသွားပြီတွားနေတော့မှာကာမဝိတ္တဝင်လာတယ်သိတယ်လက္ခံမထားဘူးပယ်ပလိုက်တယ်တွေးတယ်တွေးတယ်တွေးတယ်ပယ်ထုတ်ပလိုက် ဘဇဟတိစွန်ပြပါပေ၏ဝိနောဒေတိပယ်ဖြောက်လိုက်ပါပေ၏ဗျံဒီကရောဒီကင်းအောင်ပြုလိုက်ပြီအနာဘာဝံကမေတိနောက်ထပ်တပံမဖြစ်ခြင်းသို့ရောက်စေပါပေ၏မရှိခြင်းသို့ရောက်စေပါပေ၏သူကဝင်လာတဲ့ကာမဝိတ္တကိုကာမဝိတ္တဝင်လာရင်ကာမဝိတ္တဝင်လာတယ်သိပေးလိုက်တယ်သိပြီးတော့ပယ်ပလိုက်ရတယ်ထပ်မပွားဘူးဒီမှာတင်ရပ်ပလိုက် ရပါရဝိတ္တဝင်လာရင်ဝင်လာတယ်လို့သိတယ်သိပြီးပယ်ပလိုက်တယ်စပ်ပွားမထားဘူးဒါမကောင်းဘူးလို့သိတယ်အတွက်ကြောင့်ပယ်ပလိုက်တယ်ဝိညာဉ်သာဝိတ္တသူများကိုညှင်းဆဲလို့တော့အတွေးဝင်လာတယ်ဝင်လာမှန်းသိတယ်ဒါပေမဲ့ပယ်ပလိုက်တယ်စပ်ပွားမထားဘူးဖြတ်ခနဲပဲဝင်ခွင့်ရတယ်ချက်ချင်းဖြောက်ပလိုက်တာဒီလိုမျိုးလက်ခံမထားတဲ့အတွက်ကြောင့်ဘေကူဝေမြင်းတို့များဦးချေသားတို့ဘေကူယံဒီတရားအနောလျှောက်
원 부도 이도 필라디 아카 대형 이비메 노자니데 노자니도 야한고 디로 어두이 원라데 아카마 어두이 원라라고 두 디로 묘 락카마 타부 소연 아나다비 토게도 도야디 아다비 아토도 보고후예 오사디 소와 바비 두가 바피니라레 소로 ตวานิยินตันละเนตุยะตันตามาผิดละเดอากุตุริโกตุติเดตวานิยินตันละเนอัยอากุตุริโกตุกะลักขะมะทาบุลักขะมะทาระตั่วจอกเบกุยันติสรังเบตวานิตอเลเบเอวนบุโดอีโดผิดติสิโดอาตาเบอาทุตุหุเยโวสัตติสุวะปาเบอุตตะบีมะกามุมาไถลันตุหุเยโวสัตติสุวะเบยิ တဒံအခါခတ်တဲ့အာရတဝိရိယအာထုအပ်သောလုံလဝိရိယရှိသူဟူ၍ဝုစတိဆိုအပ်ပါပေ။အဲ့တော့ဒီပုဂ္ဂိုလ်ကအာထုအပ်သောဝိရိယရှိတဲ့ပုဂ္ဂိုလ်ဖြစ်သွားပြီ။သူကသူ၏တွားနေရင်းနဲ့ကာမဝိတက်ကိုပယ်နိုင်တယ်၊ပြဘာဒဝိတက်ကိုပယ်နိုင်တယ်၊ဝိဟိတဝိတက်ကိုပယ်နိုင်တယ်၊ဒီလိုပုဂ္ဂိုလ်ကအာဟုတုဖြစ်မှာကြောက်တဲ့သူပေါ့။ဒါကြောင့်ချက်ချင်းပယ်လိုက်တယ်။ အမြဲမပြတ်ထပ်တန်းသောလုံလရှိသည့်ဖြစ်၍ထိုကဲ့သို့ပုဂ္ဂိုလ်မျိုးသည်ပဟိတတောနိဗ္ဗာန်သို့ဆေလွတ်ထားသောစိတ်ရှိသူဟူ၍ဝုစတိဆိုအပ်ပါ၏နိဗ္ဗာန်သွားခြင်းတည်းဆိုနိဗ္ဗာန်ကိုစိတ်ညှို့ထားတာတဏှာကင်းခြင်းသဘောတရားသို့ရောက်ခြင်းတည်းလို့စိတ်ညှို့ထားတဲ့ပုဂ္ဂိုလ်ကသွားရင်းနဲ့သူ့စိတ်ထဲမှာဖြစ်တဲ့အတွေးကိုချက်ချင်းပယ်နိုင်တယ်ဒါအဓိကဒီယဟန်ဟာ သွားတတ်တဲ့ပုဂ္ဂိုလ်သွားနေသည့်တဲ့ပုဂ္ဂိုလ်လို့မြတ်စွာဘုရားကဟောတော်မူတယ်။သွားနေတည်တဲ့ပုဂ္ဂိုလ်မျိုးကိုမြတ်စွာဘုရားကဒါဟာတကယ်အားထုတ်တဲ့ပုဂ္ဂိုလ်ပါ။ဒီပုဂ္ဂိုလ်မျိုးကမကောင်းမှုမှလန့်တဲ့ပုဂ္ဂိုလ်ပါ။အခါခတ်သိမ့်လည်းပဲမပြည့်အမြဲမပြတ်ထပ်တန်သောလုံးလဝရိယရှိတဲ့ပုဂ္ဂိုလ်ပါ။နိဗ္ဗာန်ကိုဆေလွတ်ထားသောစိတ်ရှိတဲ့ပုဂ္ဂိုလ
lu ma te bo ma ne yin ne ti da da se bi bai ko we bai ku no o bi za di ka ma wi da ko wa pya ba ra wi da ko wa wi hain da wi da ko wa ta ya a thon ni de ma ta yet ni de me yet de lu ma ne yin ne ka ma wi da phit bo la de pya ba ra wi da phit bo la de wi hain da wi da phit bo la bi a twi ka ro wen ma ba be de wen la de a twi ko yogi so da tati kaung kaung tha pi ro chat chin pyan pi ro pe thauk lai nai de aswan shi ya a ro di yahan ta ya a thauk nei de yahan ga dan tho ke tu yet nei sin wen la de a ku tu a twi ko na thi wa de thi lat ma khan ba be lat ma khan bu pa sa hati pe son lai ba be yi mat pi ro pe son lai pi wen no de thi pe phyaok lai ba be yi ပြန်ဒီကတော့ဒီကင်းအောင်ပြုတ်လိုက်ပါပဲ
ဒီအကုသိုလ်နဲ့ကင်းအောင်တတိနဲ့စောင့်ပြီးတော့အမကလေးနဲ့မှတ်ပြီးတော့ပယ်လို့ရအောင်ပယ်ပလိုက်တယ်အနာဘာဝံကမေတိနောက်တစ်ခါဝင်မလာစေနဲ့ထိန်တာသူအာထုတ်စဉ်ကာလတောင်ရှောင်းလုံးအကုသိုလ်အကျံလုံးဝဝင်မလာပါစေနဲ့တော့ထိန်တာဘေကဝေမြန်တော်များဝှေ့ချတာတို့တောတို့ဘုဂောတိထီတော်ပြီးရနေတော်လည်းပဲ อาตาปิอาทุฏฐะปุคคโวเยโหสติโสวะเปตตตตังอเมมะเปตตมิตังอคาคะเตอารัตตะวิริโยปิญญาโตอาทุจินะปิสงทุหุเยโหสติโสวะเปบะหิตะโตนิพพันโตเสโลทาโตเสสิทุหุเยโหสติโสวะปะปิทาโลทีโลမျိုးနေတဲ့သူမှ နိဗ္ဗာန်ကိုဆင်လွတ်ထားသောဆင့်ရှိတဲ့ပုဂ္ဂိုလ်ဒီလိုမျိုးပုဂ္ဂိုလ်မှာတကယ်အားထုတ်တဲ့ပုဂ္ဂိုလ်လို့မြတ်စွာဘုရားကဟောကြားတယ်တကယ်အားထုတ်တဲ့ပုဂ္ဂိုလ်ကသူမတည့်ရက်နေစဉ်ကာလမှာအကုသိုလ်အတွေ့အဝင်မခံဘူးချက်ချင်းပယ်ထုတ်လိုက်တယ်ပြီးတော့ရက်နေစဉ်မှာပယ်လိုက်တဲ့လို့ထိုင်နေစဉ်လည်းပဲဒီတိုင်းပါပဲနိဒေနတသေဘိဘေကဝေဘေကုနောဥပိစတိ ကာမဝိတ္တကိုဝါပြဘာဒဝိတ္တကိုဝါဝိဟိန္တဝိတ္တကိုဝါကာမဝိတ္တပြဘာဒဝိတ္တဝိဟိန္တဝိတ္တထိုင်နေတော့ဝင်လာပြန်ပြီဝင်လေထွက်လေမှတ်နေမှတ်နေရင်လည်းဝင်လာတယ်ကာမဝိတ္တဝင်လေထွက်လေထိုင်နေရင်လည်းပဲကမ္မထာအယုန်တစ်ခုခုမှာထားရင်ပဲဖြစ်ပါစေထိုင်တာကိုပဲမှတ်နေတဲ့အခါမှာဖြစ်ပါစေကာမဝိတ္တပြဘာဒဝိတ္တဝိဟိန္တဝိတ္တဝင်လာပြီတဲ့ သူကဝင်လာတဲ့ခါမှာသိတယ်သိပြီချက်ချင်းသူကလက်မခံဘူးပယ်ထုတ်ပလိုက်တယ်ဘေကူယံတိတံတို့မကောင်းသောအာဟုတုဝိတ္တကိုနာတိဝါဒိတိလက်မခံပေချက်ချင်းပြန်ပယ်ထုတ်လိုက်တယ်ဝင်လာမှန်းလည်းသိတယ်ချက်ချင်းလည်းပြန်ပယ်ထုတ်တယ်ပဇဟတိပယ်လိုက်ပြီပဇဟတိဆွန့်လိုက်ပြီဝိနောဒိတိပယ်ဖြောက်လိုက်ပြီဗျံဒီကရောတိကင်းအောင်လှုပ်လိုက်ပြီအနာဘာဝံကမေတိနောက်ထပ်တစ်ပံရောက်မလာစေတော့ပေ နောက်ထပ်တစ်ခါဒီလိုအာကုသိုလ်တွေ့တွေ့ထိုင်နေတော့မှဝင်မလာစေနဲ့တော့မှတ်တယ်ဆွေသမင်းမျက်မှတ်တယ်နောက်ထပ်အာကုသိုလ်အတွေ့ဝင်မလာစေနဲ့တော့လို့မှတ်တယ်ဒီတော့မှမျက်စွာဘုရားကဘေကူဝေမြန်တော်များဟုခြေသားတို့နိသိန်တော်ထိုင်နေတော့ဘေကူယံသည်ဧဝံဘုဒ္ဓောယိတို့ဖြစ်သည်ရှိသောအာတာပိအာထုတ်သူဟူ၍ဩဇတိဆိုအပ်ပေသူကမှအာထုတ်တဲ့သူ ဝဒ္ဒဗိမကောင်းမှုမှထိတ်လန့်သူဟူ၍ဩဇတိဆိုအပ်ပေသူကမကောင်းမှုကနေထိတ်လန့်လို့ထိုင်နေတော့မှအာကုသိုလ်မဖြစ်စေနဲ့ကာမဝိတ္တလုံးဝမဝင်စေရဗျာပါဒဝိတ္တလုံးဝဝင်မလာစေရဝိဟိန္တဝိတ္တလုံးဝဝင်မလာစေရသူ့ကိုယ်သူတအားထိန်ထားတဲ့ထိုင်နေတော့မှအာကုသိုလ်ကြောက်နှုံးလို့ဝဒ္ဒဗိမကောင်းမှုမှထိတ်လန့်သူဟူ၍ဩဇတိဆိုအပ်ပေမကောင်းမှုကိုလန့်သူ တတတံအမြဲမပြတ်တမိတံအခါခတ်သိမ့်အာရတဝီရိယအမြဲမပြတ်ထထသောလုံလရှိသည်ဖြစ်၍ပဟိတတောနိဗ္ဗာန်သို့ဆေလွတ်ထားသောဆေရှိသူဟူ၍ဩဇတိဆိုအပ်ပေဒီလိုလူမျိုးမှထိုင်နေရင်နိဗ္ဗာန်ကိုဆေလွတ်ထားတဲ့စိတ်ဖြစ်နေတာအာဟုသူတွေကိုပဲပယ်ပြီးတော့ထိုင်နေတာထိုင်တတ်တဲ့ပုဂ္ဂိုလ်တူကထိုင်နေသည့်တဲ့ပုဂ္ဂိုလ် သာဂရတဝုပိစတိကာမဝိတ္တကောဝါဖြာဘာရဝိတ္တကောဝါဝိဟိန္တဝိတ္တကောဝါနောက်တစ်ခါတရားအားထုတ်တဲ့ယဟန်ကလျှောင်းနေတယ်အဲ့လျှောင်းနေတဲ့အချိန်မှာသူကနိုးကြနေတုံပဲလျှောင်းနေတော့နိုးကြနေတုံကာလမှာကာမဝိတ္တဝင်လာတယ်ဝင်လာတာကိုသူသိတယ်လက်ခံမထားဘူးဖြာဘာရဝိတ္တဝင်လာတယ်ဝင်လာတာကိုသိတယ် လက်ခံမထားဘူးဝိညာဉ်သာဝိတ္တဝင်လာတယ်တုံလုံးလေးလဲနေတုံအဲ့အတွေးတွေဝင်လာတော့တံတောအကြံအတွေးတို့ကိုနာဒီဝါဒိတိလက်မခံပါဘေပဇဟတိစွန့်လိုက်ပေမှတ်ပြီးတော့စွန့်ဝီနောဒေဒီကင်းအောင်လှုပ်လိုက်ပေဝီနောဒေဒီပယ်လိုက်ပါဘေပြန်ဒီကရောဒီကင်းအောင်လှုပ်လိုက်ပါဘေပယ်ဖြောက်လိုက်တယ်ကင်းသွားအောင်လှုပ်လိုက်တယ်အနာဘာဝံကမေတိ လျောင်းနေတော့မှနောက်ထပ်တပံအာကုသိုလ်အတွေးတို့မဝင်ပါစေနဲ့နောက်တစ်ခါမဖြစ်အောင်စောင့်လိုက်တယ်အဲ့တော့မြတ်စွာဘုရားကဒီယဟန်မျိုးကိုဘေကဝိညာဉ်တော်များကိုခြေသားတို့
ตยานอเลียงเนโดเบกุยันติสากรบิโนจานิวาโตเลเปเอวมบูโดอีโตผิดติชิโตอาดาบิอาโตตุหูเยโอสติสวะบาบิเลียงบิโดโนจานิไดยะหะมาทีโลอากุโตวิตตะกุเปไลนายบิโซยิงตุโกธรรมะอาโตเตตุโลเมสวาพะยากะฮ้อรอมูเดอุดาบิมะกองมุมาลันตุหูเยโอสติสวะบาบิตุมะ မကောင်းမှုကလန့်တဲ့သူတတတံဝံမြဲမပြတမိတံအခါခတ်သိမ့်အရထဝိရိယထသံတော်လုံလာရှိသူဟူ၍ဝုစတိစောဝဘေဘဟိတတော်နိဗ္ဗာန်သို့ဆေလွတ်အတော်ဆိတ်ရှိသူဟူ၍ဝုစတိစောဝဘေနိဗ္ဗာန်သွားမယ်နိဗ္ဗာန်သွားမယ်ဘလိုလူကနိဗ္ဗာန်သွားမှာလဲဆိုအဲ့ဒီလိုလူမျိုးမှာနိဗ္ဗာန်ကိုသွားနိုင်တာအဲ့ဒီလိုလူမျိုးမှာနိဗ္ဗာန်ကို ပို့ထားသောစိတ်ရှိတဲ့သူနိဗ္ဗာန်သို့ဆေလွတ်ထားသောစိတ်ရှိသူတို့ဆိုရတာပါတဲ့ဒီတော့သွားတက်ပြီးရက်တက်ပြီးထိုင်တက်ပြီးလျောင်းတက်ပြီးနေတက်ပါစေထိုင်တက်စေဆိုတဲ့အတိုင်းနေလဲနေတက်တယ်ထိုင်လဲထိုင်တက်တယ်ဣရိယာပုတ်၄ပါးစလုံးမှာသူသည်အာကုသို့မဖြစ်အောင်ကိုယ့်ကိုယ်ကိုထားတာနိုးကြနေတဲ့ယဟန်လျောင်းနေစဉ်မှာကာမဂုဏ်ကိုကျန်တဲ့ကာမဝိတက်တွေ သူများကိုဖြည့်ဆည်းစေတဲ့ကြံစည်ခြင်းပြပါရဝိတက်တွေသူတော်ဘာကိုညှင်းဆဲလိုတဲ့ဝိရင်တာဝိတက်တွေဖြစ်လာတော်လည်းပဲဖြစ်လာတဲ့တရားတွေကိုလက်ခံမထားပဲစွန့်လွတ်နိုင်တဲ့ပဲဖြောင်းနိုင်တဲ့ကင်းပြခြင်းကိုပြုမှုနိုင်ပြီးတော့မရှိခြင်းသို့ရောက်စေပြီးတော့လျောင်းနေစဉ်မှာလည်းပဲဤကဲ့သို့အာကုသို့ပယ်နိုင်တဲ့သူကိုအာထုတ်သူဟူ၍ဆိုအပ်ပါပြီတကယ်အာထုတ်သူဖြစ်သွားပြီ ဒီလိုနေတက်ထိုင်တက်သွားတဲ့ပုဂ္ဂိုလ်မျိုးကိုမှစရံဝါယရိဝါဒိဋ္ဌံနိသိဏောဥဒါဝါတယံယောဝိတကံဝိတကေတိပါပကံဂေဟာနေတိတံကုံမကပတိပန္နောသောမောဟနေယေတုမုစီတောအဘဘောတာရီသောဘေကုဖုံထုံတံဗောဓိမုတ်တမံယဟန်နှမျိုးရှိတယ်ပထမယဟန်ကစရံဝါသွားနေတုံ ဒိဋ္ဌံဝါယက်နေတုံနိသိဏောဝါထိုင်နေတုံတယံဝါလျောင်းနေတုံဝိတက်တွေဖြစ်နေပြီထိုင်နေတုံလျောင်းနေတုံကိလေသာကိုဆွဲမိတဲ့ပါပကံယုတ်ညံ့တဲ့ကြံစီမှုဝိတက်တွေကိုသူကြံစီနေတယ်မိစ္ဆာဝိတက်တွေသူမှဖြစ်နေတယ်တာမဝိတက်မဖြစ်ဘူးအဲ့ဒီမိစ္ဆာဝိတက်ဖြစ်နေတဲ့ပုဂ္ဂိုလ်ကယုတ်ညံ့တော့ကြံစီမှုဝိတက်တွေကြံစီပြီးတော့ လမ်းမကိုရောက်နေတယ်ဂုံမက်ကပရိပန်တော်သောမောဟနေယေတုမုတ်စီတော်မိစ္ဆာဝိတက်ဒီဟုသောလမ်းမကိုလိုက်ပြီးတော့တွေ့ဝေစေတတ်တဲ့အာယုံတို့မှာတွေ့ဝေသောထိုးသောသဘောရှိသောယဟန်တွေ့ဝေစေတဲ့အာယုံနဲ့တွေ့ရင်လောလောကူကူတွေ့ဝေသွားတာမောဟနေယေတုမုတ်စီတော်တွေ့ဝေစရာအာယုံနဲ့တွေ့လိုက်တိုင်းသူကတွေ့ဝေတတ်တဲ့ပုဂ္ဂိုလ်မျိုးယုံနံမမြင်တော်ပဲနဲ့ အစွဲတွေပြောင်းဝင်သွားတဲ့ပုဂ္ဂိုလ်မျိုးအဲ့ဒီလိုပုဂ္ဂိုလ်မျိုးဒီလိုလူမျိုးကထိုးသောသဘောရှိသောထိုယဟန်သည်မြတ်သောအရတ္တမဉဏ်ကိုတွေ့ထီးခြင်းကမထိုက်တန်ပေအရတ္တဖို့နဲ့မထိုက်ဘူးဒါဒီသောထိုးသောသဘောရှိသောတံဘောတိဥတ္တမမြတ်လာစွာသောတံဘောတိအရတ္တဖို့ဒီဟုသောတံဘောတိဉဏ်ကိုဖုတ်ထုံတွေ့ထီးခြင်းကအဘဘောမထိုက်ပေ မနေ့တက်မထိုင်တက်ရင်အရတ္တဖို့နဲ့မထိုက်တန်ဘူးနိဗ္ဗာန်နဲ့မထိုက်ဘူးပေါ့မနေ့တက်မထိုင်တက်တဲ့ပုဂ္ဂိုလ်ကနိဗ္ဗာန်နဲ့မထိုက်ပေမဲ့ယောစစရံဝါဒိဋ္ဌံဝါနိသိဏောဥဒဝါတယံဝိတကံတမယိတ်တော်နာဝိတကုပတမေရတောဘဘောတော်တာရီတော်ဘိက္ခုဖုတ်ထုံတံဘောတိမုတ်တမံအကျဉ်းယဟန်သည်စရံဝါသွားနေစဉ်သောလကောင် တိဋ္ဌံဝါယနေစင်မာသောလကောင်နိသိဏောဝါထိုင်နေစင်မာသောလကောင်တယံဝါလျောင်းနေစင်မာသောလကောင်ဖြစ်ပေါ်လာတဲ့ကြံစီမှုဝိတကံကြံစီမှုဝိတကုတမယိတ်တော်ဝါနာဝိပဒနာဉာဏ်ဖြင့်ငြိမ်းအေးစေပြီးပေအမူယာ၄ပါးစလုံးမှာဖြစ်လာတဲ့အတွေးအကြံကိုသူကတမယိတ်တော်ဝါနာဝိတကုပါတမေရတ္တော ကျန်စီမှုဝိတ္တဤငြိမ်းအေးရာအရတ္တဖို့၌မွေလျောပေ၏ကျန်စီမှုတွေငြိမ်းအေးသွားတဲ့နေရာ
ကျန်စီမှုဝိတ္တယဉ်ငိမ့်အေရအရထဖို့မှာမွေ့လျော်တယ်ဒါကြောင့်မကြံရဘူးမတွေးရဘူးသွားတော့ရက်တော့ထိုင်တော့လျောင်းတော့အတွေးအကျံအဲ့ဒီဝိတ္တအတွေးအကျံတွေကိုငိမ့်အောင်လုပ်ရမှာဝိတ္တကံကျန်စီမှုဝိတ္တကိုတမယိတ်တော်နာဝိပဿနာဉာဏ်ဖြင့်ငိမ့်အေစေပြီးွယ်ဝိတ္တကူပါတမေကျန်စီမှုဝိတ္တယဉ်ငိမ့်အေရအရထဖို့၌ ရတောမွေလျောပါပေ။ယဟန္တာပုဂ္ဂိုလ်တွေကအဲ့ဒီလိုမွေလျောသွားပြီ။ဘဘောတော်တာဒီတော်ဘိက္ခုဖုတ်တုံတံဘောဒီမုတ်တမံ။ထိုသောသဘောကြီးသောယဟန်သည်ဥဒ္ဓမံမြတ်လာစွာသောတံဘောဒိန်အရတ္တဘောဒီဟုသောအရတ္တမညံဒီဟုသောမြတ်သောညံတရားကိုဖုတ်တုံတွေးထီခြင်းငါဘဘောထိုက်တံပါပေ။သူလိုလူမျိုးမှာအရတ္တဖို့နဲ့ထိုက်တံတာလို့မြတ်စွာဘုရားဟောတဲ့ နေတတ်တဲ့သူသွားတတ်တဲ့သူရတတ်တဲ့သူထိုင်တတ်တဲ့သူလျောင်းတတ်တဲ့သူတွေကတော့အရတ္တဘုံနဲ့ထိုက်သည်နေတတ်ထိုင်တတ်သွားတဲ့သူတွေဘယ်လိုနေရာမျိုးမှာပဲဖြစ်စေသူတန်တာမှာကာမဝိတ္တမဖြစ်အောင်နေတတ်တယ်ပြာပါဒဝိတ္တမဖြစ်အောင်နေတတ်တယ်ဝိဟိန်တာဝိတ္တမဖြစ်အောင်နေတတ်တယ်ဒါဆိုရင်နေတတ်ထိုင်တတ်သွားပြီအရတ္တဘုံနဲ့ထိုက်သွားပြီဒါကြောင့် ສະຫຼະວັດກະສະຫຼະຕົກຕາມາລາໂຕອີຕຍາໂຕອະຍະຕົວຍິນແລ້ວເບອາກຸໂຕເປນໄນໃສຍັດຍິນແລ້ວເບອາກຸໂຕເປນໄນຈະວ່າຊິຖ່າຍຍິນແລ້ວເບອາກຸໂຕເປນໄນໃສລ້ຽງຍິນແລ້ວເບອາກຸໂຕເປນໄນວ່າຊິກົບາຕາແລ້ວອັນນີ້ໂຕອະດິດທັນປິ້ວປີໂຕອ້າທົ່ວຍິນອາກຸໂຕກໍເນຍາໃດມາເປນໄນແມ່ອະມູຍາໃດມາເປນໄນແມ່ເປນໄນວ່າຊິລູສຸດຕ້ອງເບເດດາຈັ່ງຕຽານາປະຣິດາປອງຕູໂຕກ້
ဖို့နဲ့ထိုက်တော့သူတော်ကောင်းသူတော်မြတ်များဖြစ်နိုင်ကြပါစေ။